ควักไปบ่ะล่ะงาไอ้ดิวิสงเนี่ยควักลงไม่เอาไม่รู้เลยไม่เอาล่ะไม่รู้ก็ไม่เอาล่ะฮะสั่นจิบ่ะล่ะยูเย็นเลยงาตัวปุ๊บแล้วเล่นไปเนี่ยขึ้นไล่ไปเออสั่นอยู่ว่าแทงเนี่ยควักไล่มาไล่ว่ะเกเทไล่ป่ะรอเกเกด่ารอดีนี้ก็รอลิลี่เนี่ยสายพ่นมวยป่ะเนาะแล้วดีไซน์สายพ่นน่ะแล้วจ่าพี่แต่ดีนี้ก็พ่นมวยฮะเข้าใจว่าลูกติติชาโหลงอ่ะไม่รู้อ่ะติติชาไม่รู้อ่ะดิเนี่ยจริงๆแหละรู้ป่ะแค่ลาแค่อ๋องตะหลอกแบบเปียวอ่ะจ้ะอะคู่มาติติชาชายนี่โหสายพ่นพวนเนี่ยตะกว่าดีสายไลน์ดีสายเนี่ยซี้ลุยอ่ะไงจริงๆย่าล่ะป่ะไม่รู้แบบเปียวอ่ะย่าล่ะโหดีจริงๆแหละใช่ป่ะเนาะชุยตองยาตะบัดปัดมาย่าเลยงาทุบไปเลยป่ะตังค์จ้ะดีสายอ่ะชุยตองยาเนี่ยมาชี้เลยชุยตองยาสู่อ่ะตีไอ้ไดมันแลนยี้อ่ะชวยยี้ดิชวยยี้เนี่ยอวยยี้ซี้ลุยอ่ะแง่ๆแม้ซี้ลุไม่อ่ะเออๆติติลีเว้ยเอาหุ่นน่ะตะบัดปัดซี้เลยดิฮัลโหลใช่ๆเออสิ้นปีเลยป่ะเจอกันน่ะซี้ลุยอ่ะเนียนๆเนียนๆเออแล้วรู้เออดิดีนี่ไม่รู้ติไม่ซีโลเนาะเนี่ยนินเทนโลงาซีเนี่ยงาปิดแต่ดิโหตะละตะคาละพรอซีอ่ะว่ะงาซีโอไม่ดีว่ะลาโนโนโนซีโอไม่หรอกมะห่องาอะคือแมนลีอ่ะดิเปลี่ยนละนะปัดตองเปลี่ยนดิแมนลีมาอิจิเจซีอ่ะอยู่อยากกว่าดีเลยเกคุณรอเสร็จแล้วเนาะဒီမှာไอ้ลิลี่ลิลี่ใส่တော့ဖွင့်ไว้ตัวอ่ะวะဖွင့်ไว้ตัวพี่ဒီမှာโมเลเตี่ยวหมดเนาะโมเลเตี่ยวพอได้มั้ยล่ะเนมเบอร์ไปป่ะไม่ติดว่ะอ๋อหมดเลยกูจี้ไอ้หลัวกูไม่ติดเลยกูไม่ติดเนี่ยอยู่แบรมี่ป่ะเนเบอร์มี่แต่เนทูแท้เนี่ยมีเนเนเบอร์มี่ก็ဒီကရကျွန်တော်အဲ့မှာဆိုင်ကယ်လာတော့ကော်ဖီဆိုင်နေမဲ့ဆိုင်ကယ်သမားဆိုတော့ဆိုင်ကယ်တွေ့သွားတော့ဒါဆိုင်ကယ်အင်တာဗျူးပေါ့နော်သူကလည်းကိုလီလီဆိုင်ကဟိုက်ပါမိုတက်နဲ့ခုနကအဒီအသေးလေးနဲ့အဒီအကြီးကိုသူကဒီကောင်ကိုကြိုက်တယ်ဆိုတော့အဲ့ဒါကိုတိကျင်လာဒါကဘာလို့ကြိုက်တယ်ဒါဘာလို့ကျွေးရအူကြီးလို့ဆိုင်ကယ်ကြောင့်တော့တိတ်နာမလဲဟာဟာအူကြီးလို့ကြိုက်တာပူကြီးလို့ကြိုက်တာဆိုတော့ခုနကဆိုင်ကယ်ကသေးတယ်ပေါ့ဟုတ်လားအဲ့တော့ဒီကောင်ကိုဒီကောင်ဘာ brand လဲဒီလားBMW อ่าตีไว้ตีไว้ผมน่ะยังจริงเนี่ยก็ว่าเบดดูออกแต่ BMW อ่ะยังมาซื้ออุ๊ยซีเลยจริงมันดีเนาะแต่แกก็อย่าสังเกตซีเลยสอตูซีเลยชวนไลค์ซีอ่ะตูสังเกตซีตรงอ่ะตูไอ้ตัวอาเซตตูไอ้ตัวจนสังเกตตูอ่ะไม่ซีตัดดิซีตัดดิสออ่ะตูสังเกตซีอ่ะไมค์เลยเนาะสอไอ้มาจนแอสเซสซ์ဝင်ละแอสเซสซ์ဝင်ပြီးတော့ไลค์ซีไลค์ซีซีตัดวะได้เฉยมาตูก็ไม่ซีတော့คือจนสังเกตเล้ยอ่ะเล้ยอ่ะเล้ยอ่ะสออันตรายขึ้นเลยဟုတ်မစီးရတော့မဟုတ်တကယ်စီးပြီอืมကျွန်တော်လည်းမစီးရတက်စီးမယ်တက်စီးမယ်နင်းနှဲငါနဲ့ဒီလိုမှရအောင်ပြောသွားမယ်โอเคဟုတ်မနေ့ကတော့တောင်းလာတင်းကိုလေးမပြန်မနေ့ကတရက်တော့ခွင့်လို့မနေ့ကတရက်တော့ခွင့်မနေ့ကငါမဟုတ် event တစ်ခုသွားတာရှိလို့ဆိုတော့အာစီးမယ်စီးမယ်စီးလဲအားပေးပါတော့ကိုရွေးလဲအားပေးနေစီးရင်ပေးတယ်နေစီးရင်ပေးအားပေးလို့ကအားပေးအဓိကကနေရန်ကုန်မှာစီးအောင်မှာတော့မစီးတော့ဘူးစီမဘောငါဇီရိုမိုင်းသွားလို့ရတယ်ပကိုးသွားလို့ရတယ်ဟိုဘက်ကိုထက်ထွက်လို့ရတယ်ငါတို့ကဘာပါလဲငွေဆောင်ဘက်သွားလို့ရတယ်ငါပလီဘက်သွားလို့ရတယ်ဆိုတော့ဖြီးဝဲသွားဖို့ပဲအဲ့ဒါပဲ။ကောင်းမယ်။နင်းနာငါအဝေးပဲပေါ့။ delivery ဖြစ်ဖို့ပဲ။ဇီရိုမိုင်စိတ်ဝင်လာတော့။ဟုတ်ပါဇီရိုမိုင်ကကိုစားမှလီပါလေးစတုံးတုံးရှိတယ်။ဇီရိုမိုင်ရောက်သွားပြီကွာ။အေးရလည်းကြက်တယ်ဆိုတော့အခုမှငါစဉ်းစားအဲ့လိုမျိုးထက်အချိန်တစ်ခုပေးပြီး2ရက်3ရက်2ရက်3ရက်အဲ့လိုမျိုးသွားမယ်။နင်းတို့က ready လုပ်ထား။ငါဒီဆိုင်ကယ်ကိုဘာလို့မကြိုက်လဲပြောပါဦး။ဆိုင်ကယ်လည်းကြိုက်တယ်။အော်ကြိုက်တယ်။အဲ့ဆိုဘာဖြစ်လို့ဒီဇိုင်းကထက်ကိုခုနကဟာကိုပူကြိုက်ွာကြီးလို့ကြိုက်ကြီးလို့ကြိုက်တယ်ဒီဇိုင်းကဘာ brand လဲဒီကြီးကလို့ကြီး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 ကဒီအာဒူကလီတည်တယ်ဒီကလေးကဘယ်နိုင်ငံကဒီဇိုင်းမှာအကြိုက်ဆုံးမီနီရောပါကြိုက်ကြိုက်ွားရဲ့ကျွန်တော်ဟိုသူကသူကဖော်ကကြိုက်တယ်ဖော်ကဟိုဖော်ကအမေးလိုက်ကျွန်တော်အရင်မေးဖော်ကကြိုက်တယ်ကြိုက်တယ်အဲ့ဆိုဒါတောက်လိုက်တယ်ဆိုတော့အာသူကြိုက်ွားဖော်ကကြိုက်လို့ရှိရင်ဒီဆိုင်လာရင် quite like ကတော့ဟုတ်တယ်အဲ့ဒါတော့တော်တော်များများပါနော်ဟုတ်တယ်သူလည်းအဲ့လိုဖြစ်သွားတယ်သူက coffee နဲ့ coffee ရဲ့အဲ့လိုဖော်ကရောရပါနော်ဆိုတော့အဲ့တော့သူကကြိုက်ွားတယ်ဆိုတော့ကျွန်တော်လည်း recommend ပေးချင်ပါတယ်အဲ့ဖော်ကကြိုက်ရင်အဲ့ဒါ try ကြည့် okay quite like ငေးနာမည်ကနာမည်က quite like အဲဘာလို့ဆိုတော့ note ဟုတ်လဲ note လဲပါရဲ့ဆိုတော့နည်းနည်း coffee ကဟိုအမဲအောင်မို့အဖြူအဖြူဘက်နည်းနည်းတော့ရဲအဲကြောင့် white light လို့ဒီနာမည်ပေးရလီလီကိုလည်းခုနမေးလိုက်တယ်ပေါ့နော်ဘာလို့ white light လို့ပြီးလဲဆိုတော့ okay ဘာလို့နှစ်ခွက်တောက်ပြီးရင်တုံနေပါလဲအခုတော့ရင်တုံနေနှံ့နှော်လုံးဟိုက်နေတာဟိုက်နေတာဟိုရင်တုံနေနှော်ဟိုက်နေတယ်ဒီကအဟိုက်တာပဲဆိုတော့တည့်ရတယ် coffee လေးလို့ပြီးဘာလို့တောက်ကြလဲဆိုတော့လေအဲဟိုက်တာကိုကြိုက်တယ်ပြချူ coffee ဆွဲတယ်အဲဟိုက်တာအဲဟိုက်နေတာလေဟိုက်ပါရင်တုံနေဆိုဟိုက်နေတာလေဒီကေပြောရင်တုံးနေဆိုဟိုက်နေရတယ်ဒီတော့ရင်တုံးနာဟိုက်တာမတူဘူးပေါ့ဘူးလို့ထင်တယ်ဆိုဟိုက်တယ်ဆိုပါဟိုက်တယ်ဆိုပါလဲ
ကဲဒီဆိုင်ရောက်လာပြီဆိုရင်ဒါမီနူးတွေမှာဘာလေးကို recommend ပေးချင်လဲ။အာဒီမှာကချက်ကွေးတီကိုဆိုတာပြောမယ်ဆိုရင်တော့စံကြာအဲ့ထက်မှာငပိလဲပါတယ်အချင်းဆက်ဟတ်လုံးဝကိုမိုက်တယ်စက်ဥလေးလဲပါတယ်ဆိုတော့အဲ့ဒါလေးချက်ကွေးတီကိုတော့ညှိုးချင်တယ်ပြီးတော့ဒီမှာဒင်းစန်းကမနက်လုံးဝ၈နာရီဆိုင်ဖွင့်ကြရရနေပြီးတော့ဆိုင်ပိတ်တဲ့ည9နာရီအထိဒီဆန်းကိုဒီဆိုင်ဆပ်ဖွင့်ခဲ့ရတဲ့အပိတ်တီကိုလုံးဝရောင်းပါတယ်ဆိုတော့အိယာထနောက်ကြတဲ့ကိုကိုမမတွေလာစားလို့ရပါတယ်မနက်စာကိုဒီမှာဒီဆန်းကိုလုံးဝအဝဆွဲဒီမှာလုံးဝဒီဆန်းကတော့မနက်ပဲလေဒါကည9နာရီအထိပါရရဆွဲတာဒါထူးခြားတဲ့အချက်ပဲဆိုတော့အဲ့ဒါလေးလာပြီးတော့မီးဖို့လည်းလေးလေးဖိတ်ခေါ်ပါတယ်ဟုတ်ကဲ့ဒါဟာမို့တဲ့ဟာမို့တဲ့အခုကရရပဲလားဆိုတော့ဒီရပဲပေါ့ဒါကြိုက်တယ်လေငါကြိုက်တော့ရအောင်ပဲကြောက်တော့ဒါပေါ့ဒါပေါ့ဘီအန်ဒီစုပြီးဘီအန်ဒီရောင်တိတ်ပြီးတော့မစီးဖြစ်တော့ဘီအန်ဒီကအခုဟိုပါမှားထားပြီဘာလဲဘယ်ရီလက်သွားတာဘယ်ရီလက်ကတော့ဘယ်တော့မှမှားထားပြီဆိုတော့အဲ့လိုက်ရရင်တော့အကောင်လည်းစီးမယ်အဓိကအကောင်နဲ့ပလန်အကြီးပလန်ညာရှိတယ်မစားခင်လာတယ်တကယ်ကဘာပတ်မလဲနည်းနည်းပေါ့ခိုင်းလာတော့သွားပေါ့အေးပေါ့ဆိုအခုဒီအနောက်မှာဆိုဝါအမအင်းကြီးจิจิจิมาดิเลยนี่ตลอดทะโบจ๋าเนี่ยป่ะเนาะทําไมมันไม่รวยได้ป่ะอู้ sorry ดีมาคอฟฟี่ไซน์ไม่หมดดิไอ้นี่ไซน์ไอ้นี่สีเนี่ยพี่ว่าแท้มาปั้นเดโกเรชั่นป่ะเนาะปั้นปี้ได้ไปพี่เดโกเรชั่นไอ้ปั้นเนี่ยปะทะดาเลยชื่อดิพี่โหอพอแท้มาเลยไอ้มิงลาซาลีลีเว้หลุดตาไปไอ้มิงลาซาหายเลยชื่อดิสรอกดีมาฮะ3မျိုးတွေ့ရမှာเนาะไลน์ไม่เหมือนขึ้นเนี่ยพี่ก็เปลี่ยนออกมามั้ยล่ะเปลี่ยนออกมั้ยเออจ้ะจ้ะโอเคไทยงาดีไอ้ลาพี่แล้วไทยจ้างให้ใส่เกงงาพี่แล้วลาแกเอ้ยแล้วสุดไทยจนเมี้ยวเลยดิล่ะไทยโอ้ไอ้แค่ลูกเนี่ยเลยซีได้จี้ไอ้ดีลูโบใส่เกโบไอ้ใส่เกดิไทยหมู่วินไทยหมู่วินจี้โอ้ใส่เกโบนี่ว่าทับไปอ่ะเนี่ยสรซียังจี้เลยเปียไอ้ใส่เกโอ้แล้วมองออกมั้ยสรจนเราซีเซียนอ่ะจนเราก็ไม่รู้จะไม่ได้ยังอ่ะเดี๋ยวมาแล้วเอาลุกขึ้นเลยตัวนี้ก็งาเนี่ยแหละแพลนดูเลยโหยอมมาโหยอมมาเว้ยโหยอมเลยเนี่ยแหละบะเน่ปัดเลยไอ้เรางาซีโหยอมเลยอติเยชื่อเลยเปียจนเราปังออกตัวเราเลยสังเกตอจี้นี่เราไปซี้เลยยันตะโบก้าวเลยปังออกอกูนี่ตู้ก็เลยไปซี้เลยเนาะตู้เลยตัวแล้วมาวิดีโอดูมาเว้ยตั้วเนี่ยแหละเยอะๆแล้วไอ้จ๋ามาเว้ยเราซี้เว้ยโหลแพลนได้แต่แม้ไม่อยากรู้หมดยากเลยคุณน่ะเปิ้ลซี้ยังมาโหลอ่ะจ๋าหมดเราก็ไอ้โหลไอ้แพลนออกไปเลยยังมาโหสารัสสารันออกตัวยังมาโอเคสารัสสารันชุบเลยแล้วไอ้โหลชุบเลยเปียเปียโอ้ป่ะအဲ့ကြောင့်ဒါပေမဲ့ရအောင်တော့စီးမယ်ရအောင်တော့သွားမယ်နေရာအစုံပေါ့မြန်မာနိုင်ငံဆိုလည်းမြန်မာနိုင်ငံမှာအကုန်နိုင်ငံသားဆိုလည်းနိုင်ငံသားမှာအကုန်အဲသွားစင်တယ်ဆိုရင်ဒီ Black Kudo ဘက်ကနေဝင်နေဆိုရင်လီယိုပူနီးပါတယ်ကမ္ဘောဇာလမ်းပါပါ White Cottage ကျော်လေးမှာပဲ Google Map မှာလည်းရှိပါတယ် live ဆိုပြီးရှာပြီးတော့အမှန်ကမ္ဘောဇာဆိုလည်းကမ္ဘောဇာလမ်းဆိုတဲ့နေရာလေးကိုရှာပေးပါဆရာမအဲ့ရှာပြီးတော့ Google Map မှာလည်းအဲ့ဒါရှာရင်လေးအဲ့ဟာလေးကိုထောက်ပေးပါလို့ပြောချင်ပါတယ် Yes Okay Okay အဲ့တော့အဆိုင်ကမရှိတော့ဘူးဒီဝိဆုံနဲ့ငါဒီဝိဆုံနဲ့ဘယ်လိုသွားစီးပါလဲ။ငါဖြစ်နေစီးတာပါရိုက်ပလိုက်ချင်တယ်ဒါပေမဲ့ဒီပါဒီပါ။ Now flow now flow ပါ။ Okay so အားလုံးလာကြဲဖို့ဖိတ်ခေါ်ပါတယ်။တတာ thank you ပါ။တတာ။အေးညာ